ປາດ ພີ່ນ້ອງ ຊາວລາວໄດ້ຟັງເພງສົ່ງກຳລັງໃຈໃຫ້ກັບຊາຍແດນໄທ ເຖິງກັບນ້ຳຕາໄຫຼເລີຍພີ່ນ້ອງ. ສະບາຍດີ ກັບສະຫວັດດີພີ່ໆ FC ຝັ່ງໄທ ແລະກໍຝັ່ງລາວທຸກຄົນເດີ້. ຍິນດີຕ້ອນຮັບເຂົ້າສູ່ຊ່ອງເກດແກ້ວສາວລາວເຊັ່ນເກົ່າເຊັ່ນເຄີຍອີກແລ້ວລະເນາະ. ເຊິ່ງໃນມື້ນີ້ເນາະ ສາວເກດແກ້ວກໍມີເລື່ອງລາວ ແລະຂ່າວໆທີ່ຈະເອົາມາຝາກເຊັ່ນເກົ່າເຊັ່ນເຄີຍທຸກຄົນ. ເຊິ່ງຄລິບວິດີໂອນີ້ທຸກຄົນ ສາວເກດແກ້ວໄປເຈີເພງຢູ່ທີ່ຕິກຕອກເນາະທຸກຄົນເນາະ. ເຊິ່ງແບບສາວເກດແກ້ວກໍບໍ່ໝັ້ນໃຈວ່າເພິ່ນໄດ້ແຕ່ງຮ້ອງບໍ່ ຫຼືວ່າໃຊ້ AI ກໍບໍ່ໝັ້ນໃຈ, ແຕ່ວ່າທຸກຄົນຟັງແລ້ວກໍຄືແບບນ້ຳຕາໄຫຼທຸກຄົນ, ຕຳໃຈແຮງເນາະທຸກຄົນເນາະ. ເປັນເພງທີ່ວ່າເພິ່ນໄດ້ແຄບຊັນຊື່ວ່າ ສົ່ງກຳລັງໃຈໃຫ້ກັບທະຫານໄທທີ່ຢູ່ຊາຍແດນທຸກຄົນ. ເຊິ່ງແບບຟັງແລ້ວທຸກຄົນ ສາວເກດແກ້ວເຖິງກັບນ້ຳຕາໄຫຼທຸກຄົນ. ຂໍໃຫ້ ຄືວ່າຊ່ວງນີ້ສາວເກດແກ້ວກໍໄດ້ຕິດຕາມຂ່າວຕະຫຼອດທຸກຄົນ ທີ່ວ່າຢູ່ທະຫານແນວໜ້າຢູ່ຊາຍແດນທຸກຄົນ ເພິ່ນກໍໄດ້ມີການຍັງບໍ່ຈົບບໍ່ສິ້ນກັນທຸກຄົນເນາະ. ຊຶ່ງແບບສາວເກດແກ້ວກໍຂໍເປັນໜຶ່ງກຳລັງໃຈສົ່ງໃຫ້ກັບທະຫານໄທ, ຂໍໃຫ້ທະຫານໄທທຸກຄົນປອດໄພເນາະ, ເອົາໄຊຊະນະກັບມາໃຫ້ໄດ້ທຸກຄົນເນາະ. ດຽວເຮົາໄປຮັບຟັງຄລິບວິດີໂອນຳກັນທຸກຄົນ, ມີທັງເພງຍິງ ແລະກໍເພງຊາຍເນາະ ທີ່ວ່າສາວເກດແກ້ວຈະເອົາມານຳສະເໜີທຸກຄົນເນາະ. ກ່ອນອື່ນກໍຕ້ອງຂໍອະນຸຍາດຈາກເຈົ້າຂອງຊ່ອງເພິ່ນກ່ອນເນາະ ທີ່ເອົາຄລິບຂອງເພິ່ນໄປເຜີຍແຜ່, ກໍຕ້ອງຂໍອະນຸຍາດຫຼາຍໆເນາະ. ແລ້ວຝາກພີ່ໆ FC ທຸກຄົນກົດໄລກົດຕິດຕາມເປັນກຳລັງໃຈໃຫ້ກັບສາວເກດແກ້ວນຳເດີ້ເນາະ. ຊາຍແດນ ມັນທຳໃຫ້ເຈັບປວດເຫຼືອແສນ ໃຄກັນຈະເຂົ້າໃຈເທົ່າຄົນຊາຍແດນ ສິ່ງທີ່ສູນເສຍໄປໄມ່ມີອະໄລມາທົດແທນ ບຶ້ມ ລູກລະເບີດແຫວກອາກາດລົງທີ່ບ້ານ ສຽງກຣີດຮ້ອງຂອງສັນຊາດຕະຍານ ສັບສົນໄປໝົດ ໜ້າມືດໂລນລານ ສຽງຜູ້ໃຫຍ່ບ້ານບອກໃຫ້ເຂົ້າບັງເກີ ມອງໄປເຫັນແຕ່ຂະເໝົາດິນປືນ ກຸ່ມຄວັນໃນຫູອຶ້ງ ນຶກວ່າເປັນຝັນ ສັກພັກກໍມີປະກາດໃຫ້ອົບພະຍົບກັນ ທັງຜູ້ໃຫຍ່ແລະເດັກຮ້ອງໄຫ້ກົວຈົນຕົວສັ່ນ ນີ້ຄືສຽງຈາກຄົນຊາຍແດນ ມັນທຳໃຫ້ເຈັບປວດເຫຼືອແສນ ໃຄກັນຈະເຂົ້າໃຈເທົ່າຄົນຊາຍແດນ ສິ່ງທີ່ສູນເສຍໄປໄມ່ມີອະໄລມາທົດແທນ ນີ້ຄືສຽງຈາກຄົນຊາຍແດນ ມັນທຳໃຫ້ເຈັບປວດເຫຼືອແສນ ໃຄກັນຈະເຂົ້າໃຈເທົ່າຄົນຊາຍແດນ ສິ່ງທີ່ສູນເສຍໄປໄມ່ມີອະໄລມາທົດແທນ. ນີ້ຄືສຽງຈາກຄົນຊາຍແດນ ມັນທຳໃຫ້ເຈັບປວດເຫຼືອແສນ ໃຄກັນຈະເຂົ້າໃຈເທົ່າຄົນຊາຍແດນ ສິ່ງທີ່ສູນເສຍໄປໄມ່ມີອະໄລມາທົດແທນ. ໂອ້ໂຫ ທຸກຄົນເປັນຈັ່ງໃດກັນແດ່ ຫຼັງຈາກໄດ້ຟັງແລ້ວ ຄືແບບຕຳໃຈແຮງທຸກຄົນເນາະ. ສຽງທີ່ຈາກຊາຍແດນລະເບີດຊີ້ນະທຸກຄົນ ປາ ແບບເນາະທຸກຄົນເນາະ. ຂໍໃຫ້ທຸກໆຄົນ ພີ່ໆຄົນໄທ ທະຫານໄທ ທີ່ວ່າກຳລັງຢູ່ຊາຍແດນແນວໜ້າທຸກຄົນ ປອດໄພ ກັບມາພ້ອມໄຊຊະນະທຸກຄົນເນາະ. ສາວເກດແກ້ວ ຫຼືວ່າສາວລາວ ຂໍເປັນອີກໜຶ່ງກຳລັງໃຈແທນຄົນລາວທີ່ສົ່ງກຳລັງໃຈໃຫ້ກັບທະຫານໄທ ຫຼືວ່າຄົນໄທທຸກຄົນ ຂໍສົ່ງກຳລັງໃຈສູ້ໆກັນທຸກຄົນເນາະ. ຊຶ່ງແບບສາວເກດແກ້ວໄດ້ຟັງເພງນີ້ທຸກຄົນ ເຖິງກັບແບບ ໂອ້ໂຫ ທຸກຄົນເນາະ ຄືແບບນ້ຳຕາໄຫຼອະທຸກຄົນເນາະ. ເກີນຄຳບັນລະຍາຍເນາະທຸກຄົນເນາະ ທີ່ວ່າເພິ່ນໄດ້ເປັ່ງສຽງອອກມາທຸກຄົນເນາະ. ຄືແບບເກີນຄຳບັນລະຍາຍຫຼາຍໆທຸກຄົນ. ກ່ອນທ້າຍກໍຕ້ອງຂໍໃຫ້ພີ່ໆທຸກຄົນປອດໄພ ກັບມາພ້ອມໄຊຊະນະທຸກຄົນ. ຂໍໃຫ້ຜ່ານວິກິດນີ້ໄປໃຫ້ໄດ້ນະທຸກຄົນເນາະ. ສ່ວນທຸກຄົນເນາະ ພີ່ໆ FC ເນາະ ຄຳໃດທີ່ວ່າສາວເກດແກ້ວໃສ່ບໍ່ຖືກຄຳ ບໍ່ຖືກຕ້ອງ ບົກຜ່ອງອັນໃດ ຜິດພາດປະການໃດ ສາວເກດແກ້ວກໍຕ້ອງຂໍໂທດຂໍອະໄພໃນມານະທີ່ດ້ວຍເນາະ ທີ່ວ່າຄຳເວົ້າທີ່ບໍ່ຖືກຕ້ອງ ບໍ່ສຸພາບ ກໍຕ້ອງຂໍອະໄພຫຼາຍໆທຸກຄົນເນາະ. ສຳລັບຄລິບນີ້ເນາະ ສາວເກດແກ້ວກໍຈະໄດ້ຂໍຕົວລາໄປກ່ອນທຸກຄົນ. ຂອບໃຈທຸກຄົນທີ່ຕິດຕາມ ແລະ ຮັບຊົມຫຼາຍໆເດີ້.